ປາດ ຜູ້ຄົນມາທຳອະໄລເຍອະແຍະມາກມາຍ ຮະ? ພາກັນມາເຮັດອີ່ຫຍັງຄະຄຸນອາ? ຄຸນອາຈະພາກັນໄປໄຫນ? ຈະໄປຫາຜູ້ບ່າວນ້ອຍ. ອຸ້ຍ ຕາຍລະ. ຄືມາເລີະແຕ່ລະຄົນນະພີ່ນ້ອງ. ອ້າຍ ສາມສ່ຽວ ພີ່ນ້ອງຈ້າ. ສ່ຽວໜຶ່ງກໍຊິແຄນເຊິນ. ແຄນເຊິນລະບໍ? ໃຜຊິແຄນເຊິນນະເຈົ້ານະ? ກັບຜົວ. ບໍ່ ປ້ຳລູກ. ໂອ້ຍ ມື້ໃໝ່ຈັ່ງປ້ຳ ມື້ນີ້ວັນບໍ່ດີ ມື້ນີ້ນະ. ຈົນພາກັນໄປຫາໝໍ ໄປຫາປ້ຳເອົາທາງໜ້າພຸ້ນ ເອົາ. ຄົນທຳງານບໍ່ໄດ້ມາເຮືອນຕິ. ມື້ນີ້ກະຕຽມໂຕຊິໄປຫາຜູ້ຊາຍແມ່ນບໍ່ຄະ ແຕ່ລະຄົນ? ກ່ອນຊິເວົ້າ ຄະແນນເບິ່ງອາວສາກ່ອນ ຄຸນອາເອີຍ ແນມເບິ່ງອາວກ່ອນ. ຖືກກຳປັ້ນລາວບໍ່ຈັກຫັ້ນນະ. ເອີຍ ລາວບໍ່ເປັນຫຍັງດອກ ລາວໃຈດີອາວນັ້ນນະ. ບ່າວດາວຄືມາໄວແທ້ ໄປບຶງການນະ ເຮີ ເປັນແນວໃດນ້ອງຫຼ້າ? ໄດ້ຫຍັງມາຝາກເອື້ອຍ? ໄດ້ຫຍັງມາຝາກເອື້ອຍນະ? ແລ້ວໃສເຕົ້ານົມເອື້ອຍເດ້ຊະ? ເຕົ້ານົມເອື້ອຍຢູ່ໃສເກາະ? ຍັງຝາກໄວ້ຢູ່ບຶງການ. ອຸ້ຍ ຕາຍແລ້ວ ຄືບໍ່ເອົາມາບໍ? ຊິຂຶ້ນໄປນະ ຄືມາຫອບແທ້. ສຽງບາດວ່າຫອບ ອະລີອະລໍ. ຮະ? ແຕ່ຢາກໄປເບິ່ງຢູ່ໃດ໋. ຫ້ວຍ ມັນສູງແຮງ. ມັນສູງອີ່ຫຼີເດ້. ເພິ່ນຄາແຕ່ແລ່ນວາວ ແລ້ວອອກກຳລັງກາຍບໍ່ໄດ້ທີ່ອີກ ທຽບກັບອັນພານ້ຳໃສ່. ຕອນນີ້ເຮົາກຳລັງຕຽມເຄື່ອງ ຊິພາກັນໄປເລາະຄ່ະພີ່ນ້ອງຄ່ະ ງານບຸນນະຄະ. ລົງມາກໍມີແຕ່ເບກກັບເບກ ນ້ຳມັນຂໍ້ຈົນເບິດ. ສ່ວນອັນນີ້ກໍເປັນທີມຊະນີນະຄະ ດູສິຊະນີແຕ່ລະຕົວ ເອົາ ໃຊ່ແລ້ວ ລຽກຕົວຖືກແລ້ວ. ໃຜແນ່ນີ້ ແນະນຳໂຕແນ່ຄ່ະ. ໃຜແນ່ບໍ? ເອົາ ນ້ອງຢ້ຽມຄ່ະ. ອັນນີ້ຄືນ້ອງໝິວນະຄະ ແລ້ວອັນນີ້ນ້ອງອະໄລຄະ? ອຸ້ຍ ອັນນັ້ນເດ້ ສາວນ້ອຍອີ່ຫຍັງ? ສາວນ້ອຍນາໂມງ ພີ່ນ້ອງເອີຍ. ຊິພາກັນໄປໃສບໍໜູ? ບ່າວຕ້ານະໂສດໄດ໋. ບ່າວຕ້ານະໂສດໄດ໋ ຈັບຈອງໄດ້ເດີ. ເອົາ ນີ້ແຫຼະພີ່ນ້ອງ ເຮົາກໍຊິໄປກັນຫຼາຍຄົນນະຄະ. ລູກນະຕິດແມ່ ບໍ່ໄດ້ຕິດບ່າວຕ້າ. ອັນຜູ້ໃດກໍເປັນຫົວໂຈກພາໄປຫາຜູ້ຊາຍນະບໍ? ຮະ? ເດ້ນະ ຜູ້ນັ້ນ ຜູ້ນັ້ນ. ໂອ້ ບໍ່ແມ່ນ ບໍ່ແມ່ນ ນີ້ໆ ຜູ້ນີ້ ຜູ້ນີ້ ຄຸນອາເປັນຫົວໂຈກພາລູກຫຼານໄປຫາຜູ້ຊາຍແມ່ນບໍ່? ອານະຕາມຫຼັງ. ຕາມຫຼັງຕິ? ຜູ້ແລດນະຄືຜູ້ເວົ້າຢູ່ຫັ້ນແລ້ວ. ນີ້ ຜູ້ນີ້ກໍໄປຄ່ະ ຄຸນອາເຮົາ. ນີ້ກໍແລດຄືກັນ. ເອົາ ມື້ນີ້ກໍເຫັນໜ້າເຫັນຕາ. ເລົ່າເລື່ອງຊະບໍ? ສອງຄືນນະເດ້. ເພິ່ນຊິໄປຫາລູກຊາຍເພິ່ນມື້ນີ້ນັ້ນ ກໍເພິ່ນຊິຢາກໄປນັ້ນ. ຊະນະໄດ້ເຂົາໄດ້ຍິນເຂົາເວົ້າວ່າຄືນ ເອລາວັນ. ເອລາວັນ ເອລາວັນ. ຢູ່ໃສ? ບ້ານໂພນ. ມຸມນີ້ງາມໄດ໋ພີ່ນ້ອງ ກໍອາດຈະມືດແດ່ເດີພີ່ນ້ອງເອີຍ. ເນາະ ກຳລັງຕຽມຕົວເນາະ ແຕ່ວ່າຜົວໜູນະ ບໍ່ເຫັນເລີຍ ຕິດຕໍ່ບໍ່ໄດ້. ໄປກ່ອນແລ້ວ. ທີມງານໄປກ່ອນແລ້ວ. ລົດຍັງຢູ່ເນາະ ອັນຕິດນັ້ນຢູ່ພີ້. ນີ້ນະ ພີ່ນ້ອງເຮົາກໍຕຽມໂຕຕຽມເຄື່ອງເນາະ ອັນບໍ່ໃຫ້ເຫັນດອກໜ້າສາວເອື້ອຍ ມັນຂີ້ຮ້າຍເກີນນັ້ນນະ ບໍ່ຢາກເວົ້າ. ລົດຕິດ ໄປຄຽງຄູ່ ແລະເນາະ ພີ່ນ້ອງ ຄຸນອາເຮົາກຳລັງອາບນ້ຳນະ. ຈັກຄົນ ຈັກຄົນ ນັບດູ ສອງ ສີ່ ຫົກ ແປດ 10 ເອື້ອຍ ລົດຕິດ ບັດຄົນ 14 16 ຄົນ ພີ່ນ້ອງເອີຍ ລົດສອງຄັນ ພີ່ນ້ອງຈ້າ. ຖືສາດຖືເສື່ອໄປນຳຢູ່ບໍ່ອາ? ອ້າວ ບໍ່ຖືໄປກາງປ່າເດ້ ຈະຍັງໄດຊະ? ເຂົ້າປາກຊິຍາກຫຍັງ ຂຸດໄມ້ແຄ່ນັ້ນພຸ້ນບໍ່ຢາກ. ໂອ້ຍ ມັນໄຫ້ ເງິນລ້ານ ມັນຈັ່ງເຂົ້າບໍ່ຈັກ. ອັນນີ້ກະແບກສາດໄປນຳໂລດ ບໍ່ຕ້ອງໄປຫາຂຸດໄມ້ ມັນເສຍເວລາ ເສຍເວລາ. ເອົາຂຸດໄມ້ໂລດ. ແລ້ວໄປເອົາຂ້າງຄອງເລີຍບໍ່? ບໍ່ ບໍ່ ມັນຊິປຽກນະ. ອ້າວ ກະຈັ່ງວ່າເອົາໂຕປຽກໆນະ ມັນຮ້ອນແໝ. ເສື້ອໃສ່ເສື້ອໂລດ ຊິຍາກຫຍັງ ຕ້ອງຫາອັນ ອີກວ່າມັນກໍພິງກົກໄມ້ເອົາ. ເອົາທ່າໃດກໍອາ ສອນແດ່ດູ. ທ່າໃດກໍໄດ້ ທ່າລູກກໍໄດ້ ທ່າໃດກໍເອົາ. ທ່າກັບແກ້ປີນ ທ່າກັບແກ້ປີນຜາບໍ່? ອັນນີ້ທ່າກັບແກ້ ທ່າກັບແກ້ປີນກົກຕານ. ອ້າວ ແມ່ນບໍ່? ປິວເສົາ ຫຼື ປິວກົກຕານ ອາ ປີນກົກຕານ. ລູກອາເຫັນ ຈົນບໍ່ມີໂຕ. ແນວນີ້ເນາະ ນະພີ່ນ້ອງ 16 ຄົນທີ່ເຮົາຈະໄປນຳກັນມື້ນີ້ເນາະ. ອັນຜູ້ໃດແດ່ມີຄູ່ ຜູ້ໃດບໍ່ທັນມີຄູ່ຄະ ແນ່ ອັນເຊີ ອັນຫຍັງສະແດງໂຕ 17 ເນາະ ລືມຄຸນອາວເຮົາອີກຄົນໜຶ່ງ. ຄຸນອາວໄຫນຄະ? ຄຸນອາວນັ້ນໄງ. ແຕ່ລະຄືນນັ້ນເຂົາວ່າ ຕົກລົງຜົວຄຸນໜູໄມ່ໄປເຫລອ? ມັນ ອັນ ໄມ່ຮູ້ຄ່ະ ຄຸນ ອັນ ບອກວ່າຍາຍຍັງບໍ່ທັນໄດ້ມາແຕ່ທ່ຽວງານຄ່ະ. ປາເໝືອນ ຄ່ະ. ຈົ່ງໃຈເບິ່ງລຳເລື່ອງເລີຍບໍ່ຈ້າ ສົງໄສ. ໄປ ຄຳເປັນກໍຊິມາຈັກຄະ. ຢາກມາ ຢາກໄປຢູ່ ຢາກໄປນຳຢູ່ ແຕ່ວ່າຍາຍບໍ່ທັນມາວ່າຊັ້ນ ຜົວໜູ. ໂອ້ຍ ຕາອີ່ຕົນຜົວໜູເດ້. ລອງ ຄຸນອາລອງ. ໂດຍ ຜູ້ໄທຫົວໃຈສິງ. ແມ່ເມ ໃຜຂັບໃຫ້ລາວ? ຜົວເມບໍ່? ໂດຍ. ເອີ ລາວກໍຂັບໄດ້ແລ້ວບໍ່? ໄດ້ດອກ. ຮັລໂຫຼ ບໍ່ໄປບໍ່? ມັນອອກມາເດີ. ອ້າວ ມັນໄດ້ຊິມ່ວນ ເຈົ້າບໍ່ໄປ ດຽວຊິຫາວ່າບໍ່ຊວນເດີ. ປາລາວແລ້ວນະ ສ່ຳປະມານນະ. ຂະໜາດຂ້ອຍຍັງປາຍນະ ບັກເติ้ນກັບແມ່ມັນຍັງຢູ່ເຮືອນນີ້ນະ. ເອີ ລູກມັນກໍຍັງນ້ອຍແຫຼະ ຕາຂຽນວ່າມັນໃຫຍ່ແລ້ວເວີຍ. ໂອກາດມີປີລະເທື່ອເດີ ວັນບຸນນະໂພນ. ມັນມີປີນີ້ກັບປີໜ້າບໍ່ ເຂົາຈະເຮັດ. ບໍ່ໃຫ້ລ້ຽງດອກ ເບຍນະ ໃຫ້ຊື້ກິນເອງ. ປະມານ 20 ຄົນ ລົດສາມຄັນ ລົດສາຍແດກ ແລ້ວກໍລົດອີຊຸຍ. ໄປບໍ່? ໄປ. ໂອ້ ຊິໄປກິນຢູ່ໜ້າພຸ້ນແຫຼະ. ນີ້ພີ່ນ້ອງເອີຍ ເປັນແນວໃດ ຜົວໜູວ່າຈັ່ງໃດຄະຄຸນອາ? ແມ່ເຖົ້ານັ້ນລະມາ ຢາກໄປໃຈຊິຂາດ. ແມ່ເຖົ້າຢ້ານເບິ່ງນຳ. ອັນຜົວຂາ ຄັນໃຈຊິຂາດກໍຮີບພ້າວມາ ຢ່າພ້າວໃຫ້ມັນຂາດ. ຄັນຊັ້ນລະຂ້ອຍບໍ່ໄດ້ໄປມ້ຽນໃດ. ລູກເຂົາວ່ານາ. ຄຸນອາເຮົານີ້ງາມອີ່ຫຼີໄດ໋ມື້ນີ້ນະໄດ໋. ໃຜ? ເອື້ອຍ. ຄ່າ ໄຂປະຕູ. ເອົານ້ຳກິນນະ. ໄຂທາງໃນໄດ໋ ທາງນອກ ທາງນອກບໍ່? ໄຂເບິ່ງດູ. ຕອນນີ້ກຳລັງຊິໄປພີ່ນ້ອງ ຕຽມໂຕຢູ່. ຄຸນອາກິນເຂົ້າ ອາດ ໄປເຫັນເຕັມໆ ຄຸນອາດຳເຮົາ. ແລ້ວເພິ່ນມາທວງກິນບໍ່ມີນີ້. ຄືບໍ່ສາບໜ້າແດ່ອະ? ນ້ຳເບິດບໍ່ ຫຼືແນວໃດ? ນ້ຳເບິດ. ຄືບໍ່ສາບໜ້າແດ່ບໍ່? ນ້ຳເບິດຢູ່ໄຮ່ນະ. ບໍ່ ນ້ຳໃນກະຕິກນີ້ແຫຼະ. ໂອ້ ນ້ຳທີ່ກູຊື້ມື້ນັ້ນນະ. ນົວລົງໄວ້ຫັ້ນ ອີເອື້ອຍ ມັນຄືບໍ່ເອົາແນ່ນີ້ນະ. ເອົາຫຍັງ? ທາງໃສ່ນ້ຳແຂງນີ້. ເອີ ໃນຂວດນີ້. ເອີຍ ບໍ່ເອົາ. ມັນມີພິເສດຢູ່ນີ້ພີ່ນ້ອງເອີຍ. ເອົາຄຸນອາ ເອົາອອກນີ້ ນີ້ຕັ້ງແຕ່ຊິໄດ້ລະ. ສອງຂວດ ສອງຂວດ ສອງຂວດ. ນີ້ແຫຼະຄ່າທີ່ເຮົາຈະຖືໄປນຳ. ມັນບໍ່ໄດ້ເຢັນເດ້ ເຮົາຈັ່ງລ້າງຄ່ະ ແລ້ວຈັ່ງຊິລ້າງພີ່ນ້ອງ. ມັນມີສອງຂວດຫັ້ນແຫຼະ. ເສດເຮົາກໍໄດ້. ອຸ້ຍ ໃຜຊິໄດ້ກິນເດ້ເນາະໂຕນີ້ເນາະ. ນີ້ແຫຼະພີ່ນ້ອງ ທີ່ເຮົາຈະຖືໄປມື້ນີ້ ອັນຊິໄປຫາຜູ້ຊາຍຫັ້ນນະ. ອາດຳເປັນຫົວໜ້າເດີ ພາໄປມື້ນີ້ນະ ບໍ່ໄດ້ຕາມຫຼັງຈັກດີ້. ເອີ ຫາເອົາແຕ່ອັນນັ້ນ. ໜຶ່ງຫ້ອງເດີ ບໍ່ຢາກຕົດອູບໃນລົດມື້. ກິນໝາກກະບົກບໍ່? ຂ້າງບົນເລີຍສອງຂວດ ຕົວຂ້າງເທິງ. ເອົາຢູ່ບໍ່? ໜູໃສ່ລອງເທົ້ານີ້ນະ ຂຶ້ນໄປນະ. ຖອດກໍໄດ້ ບໍ່ໄດ້ປັດ. ພີ່ນ້ອງ ມີສີ່ຂວດທັງເບິດ. ລົດບັກແຕງໂມນີ້ບໍ່ເອົາເດີ ບາດນີ້ເອົາແຕ່ລົດອັນ ລົງມາແລ້ວ ສູບປະຕູເທິງເຂົາເລີຍເດີເຮີ້ຍ. ອັນນີ້ຄືເຮົາຊິບໍ່ໄດ້ໂປຣໂມດນະວ່າຄືອີ່ຫຍັງ ແນວກິນນັ້ນແຫຼະພີ່ນ້ອງ. ແອັບເປິ້ນບໍ່ໄດ້ເຂົ້າຕູ້ເຢັນໄວ້. ຄຸນອາໃສ່ຖົງຢາງຄ່ະ. ສຽງລົດທາງນອກ. ຕຽມໂປຣ ແມ່ນ ຕຽມໂປຣ ອັນ ຊິໄປລົດຈັກບໍ່ ອັນນັ້ນນະ? ຄືມາເວີງໄກແທ້ບໍ່? ສະບາຍດີ. ໂອ້ຍ ອີ່ຫຍັງອັນນີ້? ລໍສາກ່ອນ ລໍສາກ່ອນ. ນ້ອງດາວເຮົາ ພີ່ນ້ອງເອີຍ. ດຽວໃສ່ເບິ່ງໜ້າໜ້ອຍໜຶ່ງ ພີ່ນ້ອງ ຖ່າຍຄລິບເນາະ. ເອົ້າ ໄປແລ້ວ. ນີ້ຄ່ະ ສະຫວັດດີຄ່ະ. ຖ່າຍຄລິບເນາະ ພີ່ນ້ອງເນາະ ເຮົາກໍໄດ້ ສ ສວຍໄໝຄະ? ມັນຖືກແສງໄຟເນາະມື້ນີ້. ແຕ່ງຕົວສວຍໄໝ? ວັນນີ້ຈະໄດ້ຜູ້ໄໝເນາະວັນນີ້? ຂອບຄຸນຄ່ະ. ຕ້ອງເຊີດໃສ່ຜູ້ຊາຍໃຊ່ໄໝເນຍ? ຄືຄວາມຈິງນັ້ນເອງ. ໂອ້ຍ ກິບນີ້ກໍອອກແລ້ວພີ່ນ້ອງເອີຍ. ກິບຕົວໜຶ່ງນັ້ນໃຫ້ອາດຳນີ້ພົມກ່ອນ. ອັນນີ້ຊື້ມື້ເຊົ້ານີ້ ຄິດວ່າມັນຊິໃສ່ດີ ແຕ່ວ່າມັນກໍໃສ່ບໍ່ດີເລີຍພີ່ນ້ອງ. ມັນໜີບບໍ່ເບິດຄືກິບຕົວນັ້ນເນາະ. ອີກຢ່າງມັນກໍອ່ອນເນາະ. ນີ້ນະພີ່ນ້ອງ ອັນນີ້ກໍຄືໜ້າຕາສາວເອື້ອຍເນາະ ຕອນແຕ່ງໜ້າແລ້ວ. ອັນໄປມື້ເຊົ້ານີ້ພີ່ນ້ອງ ຖ່າຍຄລິບ ເຂົາມາຄອມເມັນວ່າ FC ຫຼາຍເນາະ. ກໍບໍ່ຫຼາຍດອກ ກໍແຕ່ວ່າເຂົາຮູ້ໄດ້ຈັ່ງໃດ ຄືລາວກໍຄືຍັງບໍ່ໄດ້ດັງເນາະ. ແລ້ວກໍມີແຕ່ FC ມື້ເຊົ້ານີ້ເນາະ. ຂອບຄຸນຫຼາຍໆເດີຄ່ະ. ກໍບໍ່ໄດ້ຍິງດອກ ທັກທາຍໄດ້ເນາະ ຜູ້ໃດເຫັນກະທັກທາຍໄດ້. ມື້ນີ້ເຮົາກໍຊິໄປງານພະທາດໂພນນັ້ນເອງເນາະ. ຜູ້ໃດເຫັນໃນງານກະທັກທາຍແດ່ເດີ. ບໍ່ຍິງເນາະ ທັກທາຍໄດ້ເນາະ ຫຍອກໄດ້ ຫຍອກໄດ້ ຫຍອກມາຫຍອກກັບ. ນັ້ນຄືຄວາມຈິງຄ່ະ. ໄປກ່ອນພີ່ນ້ອງຈ້າ.